ມາຮອດຮ້ານທຸລຽນອີກແລ້ວພີ່ນ້ອງ ກັບມາຊື້ຊ້ຳອີກລອບເນາະ ພີ່ນ້ອງ. ຫອມກິ່ນຫວນໂລດ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ມາຮອດແລ້ວກໍກິ່ນເຕະດັງໂລດພີ່ນ້ອງ. ລາວກຳລັງຜ່າແລ້ວ ໂລ 190 ບາດ ແຕ່ວ່າທຸລຽນນັ້ນ ມັນຄູ່ຂ້ອຍແກະອອກມາ ມັນກະດັນຢູ່ ຂ້ອຍກໍໄດ້ເອົາຖິ້ມ ຂ້ອຍຢາກຈະເອົາຖິ້ມໝົດເລີຍ. ເອົາເປັນແພັກ ໂອ້ໂຫ ລູກ ແກ່ໄດ໋ ຫວານໆ ມາຊື້ ເຮົາກຳລັງປາດໃສ່ແພັກເນາະ ມາໄປຂາຍດ່ວນ ເບິດ ຂາຍດີຢູ່. ອັນນີ້ລາວເຮັດແພັກເທົ່າໃດນີ້ 580 580 ເນາະ ສ່ວນນ້ອຍ ລາວກຳລັງ 500 ອັນນີ້ ໃສ່ແພັກ ນີ້ 500 ຫອມແລ້ວ. ວ່າຊິແກະ ແກະແລ້ວ ແລ້ວວ່າຊິອອກໄປຂາຍຢູ່ປາກຊ່ອງວ່າ. ອັນນີ້ສຸກນິ້ມພີ່ນ້ອງ ໃສ່ກອບນອກນຸ່ມໃນນະ. ຕົວລະບໍ ໃສ່ກອບນອກນຸ່ມໃນ. ແມ່ຄ້າກຳລັງແພັກຂາຍສົດໆເນາະ. ໃນຕູ້ກະເບິດແລ້ວພີ່ນ້ອງ ເຫຼືອແຕ່ສອງແພັກ. ສ່ວນຫຼາຍມີແຕ່ແພັກ 540 ບາດເນາະ. ອັນນີ້ເທື່ອທີສອງພີ່ນ້ອງ ທຸລຽນເນາະ ຂອງໂປດ ມັກແຮງພີ່ນ້ອງ. ແພັກລະ 500 ຄັນເປັນເນື້ອໂລລະ 600 ພີ່ນ້ອງ. ລາວບໍ່ໄດ້ເຮັດເນາະ ເປັນແພັກແບບແພັກ 800 900 ອີ່ຫຍັງຈັ່ງຊີ້ 700 ມີແຕ່ລາວເຮັດເປັນໂລໃຫ້. ເບິ່ງພີ່ນ້ອງ ນັ່ງຖ້າແມ່ຄ້າປອກໃຫ້ລາວໃຫ້ຊີມເປັນບົວເລີຍ ນັ່ງຖ້າລາວແກະໃຫ້. ເບິ່ງແດ່ ມີແຕ່ພູໃຫຍ່ໆ ມີຕາມງົບ ແພັກລະ 100 ກໍມີ. ແມ່ນ ອັນນີ້ ມາສຸດກ່ອນ ແພັກລະ 40 ບາດ ແພັກລະໂລພີ່ນ້ອງ ລາວເຮັດນະເນາະ. ພູໃຫຍ່ໆ ອັນທຸລຽນຫຍັງນີ້? ອັນໝອນທອງ ໝອນທອງ. ສ່ວນຫຼາຍບ້ານເຮົານະມີແຕ່ເອົາໝອນທອງ. ເຈົ້າເອົາ 2 ໂລບໍ? ແມ່ນ 2 ໂລເນາະ ແຕ່ວ່າກອບນອກນຸ່ມໃນເດີຂອງຂ້ອຍນະ ມີຢູ່ບໍ? ບໍ່ຢາກເອົາ ສ່ວນຫຼາຍມີແຕ່ສຸກ ສ່ຳກັນເບິດ ສ່ຳກັນເບິດເລີຍເນາະ. ຕົວນັ້ນເດຊະ ຕົວນັ້ນບໍ? ຊື້ມາໃຫ້ນ້ອງທຳແດ່ພີ່ນ້ອງ. ຕົວນີ້ພໍດີກິນ ຕົວນີ້ບໍ? ເບິ່ງແມ່ຄ້າໃຫ້ຊິມນະພີ່ນ້ອງ ພູໜຶ່ງ ເຂົາມາເລືອກເອົາເລີຍ. ແມ່ນເບິ່ງແພັກ ຄືແຕ່ແພັກ ແຊບ ແຕ່ວ່າມັນ ມາເທື່ອທີສອງແລ້ວນີ້. ກໍນ້ອງທຳ ຊື້ມາໃຫ້ນ້ອງທຳພີ່ນ້ອງ ແລ້ວກະ ຂອງພໍ່ເບົາອ້ອຍເນາະ ຂອງອີ່ພໍ່ແພັກໜຶ່ງ ແລ້ວກະຂອງເບົາເລ່ ເບິ່ງແລ້ວປອກຄືຊິງ່າຍ ຊື້ມາປັນກັນ ປອກມັນຄືຊິໄດ້ ຄັນມີດເຂົາປອກຄືກັນ ເພື່ອຊິປອກໄດ້. ເພື່ອນຊື້ລາວໄປແດນຊື້ ມາຊື້ຈົນຊິເປັນລູກຄ້າປະຈຳແລ້ວບໍ? ມັນອ້າວ ໄຄ ກວ່າພຸ້ນໃດ໋. ແພັກໂລປາຍ. ແຕ່ລາວໃຫ້ແຕ່ໂລໜຶ່ງ ລາວແຖມໃຫ້ ແຖມທັງໃຫ້ກິນຂອງຜູ້ ແມ່ຄ້າ ຊິຫຼຸບຫຼືຊິໄດ້ກຳໄລເດ້ຂະໜາດນີ້. ຫຼຸບຫຼາຍໄດ້ຫຼອກ ບອກແກະອອກມາບາງຜູ້ນະກະດາດ ຊິຫຼຸບເປັນໝື່ນເລີຍເນາະ. ມັນອັນນັ້ນເນາະ ເຮົາເລືອກບໍ່ໄດ້ບໍ່? ຂ້ອຍບໍ່ໄດ້ໄປເອງ ຂ້ອຍໃຫ້ເຂົາເຈົ້າຫິ້ວມາໃຫ້ ສັ່ງໄວ້ແລ້ວກະໃຫ້ເຂົາເຈົ້າໄປເອົາຢູ່ຮ້ານໃຫ້ຫັ້ນເດ້. ເຮົາເລີຍແບບຈັດເລີຍເນາະ. ເອີ ແມ່ນ ຄັນເຮົາໄປເລືອກຍັງວ່າເນາະ. ທຳມະດານີ້ ຂາຍນຳກັນທຸກປີນີ້ ງາມເລີຍຈັ່ງເອົາໃຫ້ເຮົາເນາະ ເສຍເວລາເຮົາໄປປ່ຽນເດ້. ແມ່ນຢູ່. ເບິ່ງແດ່ດຽວ ອັນນີ້ຂ້ອຍຂາຍໃຫ້ລາວນະ ບາງເທື່ອນະ ມື້ໜຶ່ງ 200 ໂລ ຂ້ອຍກະຂາຍເບິດ. ແລ້ວກະພໍເອົາງາມໆ ໃຫ້ຂ້ອຍ. ແມ່ນຢູ່ໃດ໋ ເສຍເວລາເຮົາໄປປ່ຽນແດ່ເນາະ ເຮົາປະກັນໃຫ້ກະໄດ້. ບາງອັນຂ້ອຍບໍ່ຢາກໄປປ່ຽນ ຂ້ອຍກະຂາຍອອກອີກ. ລາວປອກໃຫ້ສົດໆ ອີ່ຫຼີພີ່ນ້ອງ ນັ່ງຖ້າເອົາ. ເອົາແຕ່ເນື້ອມັນແພັກລະໂລ ແຕ່ວ່າບາງແພັກກະໂລ ຂີດໜຶ່ງ ສອງຂີດ ຄືຈັ່ງຊີ້ກະຂີດໜຶ່ງ ລະແຖມໃຫ້ເລີຍ. ໃສ່ຕິດເບິ່ງດູ. ອັນນີ້ໂລສາມຂີດ. ມີແຕ່ແພັກໂລ ໂລກວ່າ. ໂລບໍ່? ໂລກວ່າ. ແລ້ວກະໄດ້ສີ່ແພັກພີ່ນ້ອງ. ພໍດີກິນເລີຍ ມີແຕ່ສຸກພໍດີ ຈຳຊິກິນພີ່ນ້ອງ. ລວມແລ້ວຈັກແພັກ? ຫ້າແພັກເນາະ ຊື້ເມືອຫ້າແພັກພີ່ນ້ອງ. ແພັກລະໂລ ແພັກລະໂລ. ແມ່ນເບິດພີ່ນ້ອງ ໂລກວ່າເນາະ ມີແພັກໂລ ໂລກວ່ານີ້ລະ. ນ້ຳໜັກຜູ້ໃຫຍ່ເດ້ ໂຕນີ້ຜູ້ໃຫຍ່ເດີ ໂຕນີ້ຍອດ. ໃສ່ກັນບໍ່ໄດ້ ໃສ່ກັນມັນເອົາຄົນລະຖົງຕິ ມັນ ເບິດຖົງ. ເຊັກບິນບາດນີ້ ລາວປອກໃຫ້ໃໝ່ໆເດີພີ່ນ້ອງ ນັ່ງຖ້າເອົາເລີຍ. 3,280 ບາດ. ຈະໄດ້ແລ້ວບໍ່ນີ້? ໄດ້ແລ້ວ 280. 3,280. 3,280. ເຮີ້ຍ ເອົາເງິນທອນມາ 20 ບາດ. ລາວຢູ່ນີ້ ລາວຈົນສະດຸ້ງ. ເຮີ້ຍ ລາວກຳລັງຖ້າຢູ່ພີ່ນ້ອງ. ນີ້ທຸລຽນລາວ ເຫຼືອຈັກໝາກ? ເຫຼືອໝາກດຽວນີ້ບໍ່ເອື້ອຍ? ເຫຼືອໝາກດຽວບໍ່? ທຸລຽນລາວໄດ້ແລ້ວພີ່ນ້ອງ. ໂອ້ ເຕັມຖົງອາຍະ ສ່ຳຊິຫອມນະເມືອບາດນີ້. ໂອ້ຍ ສ່ຳຊິກິນເອົາໄດ້ເນາະ ເອົາໄວ້ທາງຫຼັງເປັນຫຍັງ? ບໍ່. ບໍ່ ລົດລູກເນາະ. ຂອບໃຈເດີ. ງວດກ່ອນສະລອຍມາຊື້ນະ ເຂົາເຈົ້າຂາຍແຕ່ເນື້ອໂລລະ 550 ບາດ ແຕ່ວ່າມາຊຸດນີ້ທຸລຽນແພງຂຶ້ນ ລາວບອກວ່າມີແຕ່ເນື້ອໂລລະ 600 ແພັກລະໂລໜຶ່ງ. ສະລອຍວ່າຊິເອົາໃສ່ໃຫ້ມັນເປັນແພັກລະ 700 ແຕ່ວ່າທຸລຽນລາວມັນເບິດກ່ອນເນາະເຮີ້ຍເນາະ. ແມ່ນ ທຸລຽນລາວເບິດ ເບິດກ່ອນ ມັນກໍເລີຍແຕ່ແພັກລະໂລ ເບິດເລີຍທຸລຽນຮ້ານລາວນະ. ອັນນີ້ມີເອື້ອຍລາວຊື້ໃຫ້ເນາະ ໃຫ້ບ່າວໂອເລ່ແພັກໜຶ່ງ ໂລໜຶ່ງຫັ້ນແຫຼະ ແພັກລະໂລ ພໍ່ບ່າວອອຍ ແລ້ວກະໃຫ້ນ້ອງທຳເນາະ. ຂອບຄຸນເອື້ອຍຫຼາຍໆເດີ ຊື້ທຸລຽນໃຫ້ ຂໍໃຫ້ເຮັງລວຍໆກວ່າເກົ່າ ຊື້ໄດ້ຂາຍໝານເດີເອື້ອຍ. ປ້າໂທ້ ໄດ້ກິນທຸລຽນຄົນລະໂລເລີຍ. ສ່ຳຊິກິນພີ່ນ້ອງ. ເບິ່ງຂະໜາດນີ້ກໍຍັງໜາ ຍັງສ່ຳຫຍັງເລີຍ. ເມື່ອແຕ່ຊິແຈກຈ່າຍໃຫ້ແຕ່ລະຄົນ. ເມື່ອຈັ່ງຊິເອົາ ກິນກັນນຳສົນໃຈ. ປີລະເທື່ອເນາະ ເອື້ອຍລາວລ້ຽງເທດສະການທຸລຽນ ຂອງໂປດສະລອຍເລີຍແຫຼະ. ຂອງໂປດປະໂຫຍດເຍອະ. ຖ້າຊິກິນໃນລົດກໍຢ້ານເປັນລົມພີ່ນ້ອງ ມາໃສ່ຕູ້ເຢັນກິນຫອມໆ. ທັງເບິດນະ 3,280 ບາດພີ່ນ້ອງ. ອັນນີ້ລາວແຖມໃຫ້ ແຖມຕົວກອບໃຫ້ ລອງເບິ່ງລະ. ບ້ານເຮົານະ ບໍ່ແມ່ນບ້ານເຮົາດອກ ສະເພາະສະລອຍ ສະລອຍບໍ່ມັກກິນອັນກອບໄກ່ສີກ ບໍ່ມັກ. ອັນນີ້ມັນກອບເລີຍເດ້ ບໍ່ແມ່ນກອບໄກ່ສີກ. ກອບໄກ່ສີກຫັ້ນແຫຼະເວີຍ ແຕ່ວ່າສະລອຍມັກກິນກອບນອກນຸ່ມໃນ ແຕ່ສ່ວນຫຼາຍມັນຈະມີກອບນອກນຸ່ມໃນ ມັນຈະເປັນແບບ ເປັນແບບສຸກ ສຸກນິ້ມ ກອບນອກນຸ່ມໃນແດ່. ລາຄາ 160 ບາດ. ອັນນີ້ຊຸດກ່ອນນະເນາະ ເອົາມານະ ທຸລຽນງາມແຮງເນາະ. ຮ້ອຍອັນເທົ່າໃດເກາະ? ເພາະວ່າແບບເປັນໝາກລາວຂາຍ 190 ເລີຍເນາະ. ລາວບອກຍັງກໍ ເປັນໝາກລະໂລລະ 190 ບໍ? ໂລລະ 190 ບາດ ເປັນໝາກນະ. ລາວວ່າຢ້ານເຮົາຫຼຸບ ເພາະວ່າທຸລຽນມັນ ມັນຢ້ານຖືກໝາກກະດຳ ໝາກບໍ່ງາມ. ຊື້ແບບເຢັນໂລດພີ່ນ້ອງ ຈຶ່ງໄດ້ກິນ. ປາດ ຈົນເຕັມລົດຊະວະ ກິນແບບຄັບເລີຍ ຫ້າແພັກພີ່ນ້ອງ ລວມເບິດນະ. ມາຮອດເຮືອນແລ້ວພີ່ນ້ອງເນາະ ດຽວຊິເອົາທຸລຽນແຊ່ໄວ້ ແຊ່ຕູ້ໄວ້ ເຢັນໆຈັ່ງກິນ. ອັນນີ້ຂອງນ້ອງທຳ ຄົນລະແພັກ ບ່າວໂອເລ່ໃຫ້ເຂົາມາເອົາພີ່ນ້ອງ. ໄດ້ຄົນລະໂລພີ່ນ້ອງ ທຸລຽນເບິດຮ້ານ. ດຽວມື້ແລງຈະໃຫ້ເຂົາເຈົ້າມາເອົາເນາະ. ນ້ອງທຳກັບມື້ແລງເພິ່ນຈະຊິເອົາອອກໄປໃຫ້. ຊື້ແພັກລະ 700 ແຕ່ວ່າພໍດີເບິດທຸລຽນໃນຮ້ານຫັ້ນເດ້. ແມ່ນ ເບິດເປັນລູກ ແມ່ນຕົວເປັນແພັກ ແລ້ວລາວບໍ່ຢາກແກະເດ້. ເຂົາເຈົ້າເຮັດຂາຍແລ້ວ ແລ້ວລາວບໍ່ຢາກແຍກຂາຍໃຫ້. ປ້າດ ເປັນລົມ ທຸລຽນໃນລົດກິ່ນແຮງຂະໜາດ ຈະປວດຫົວ. ເມົາໜຶ່ງພຸ້ນແຫຼະຢູ່ໃນລົດ ເອົາເຂົ້າ ຂະໜາດຊື້ມື້ນະສອງແພັກຈົນຢາກເປັນລົມມາຮອດເຮືອນ. ໂອເຄເນາະພີ່ນ້ອງຈ້າ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີ ພໍ້ກັນຄລິບໜ້າພີ່ນ້ອງ ຝາກເປັນກຳລັງໃຈໃຫ້ເຮົານຳເດີພີ່ນ້ອງ. ສະບາຍດີ ສະບາຍດີ. ດຽວຊິນັ່ງພັກຜ່ອນຈັກໜ້ອຍກໍຊິໄດ້ອອກເກືອໝູ.